ཡ་ཇུ་ལེ། ཏེ་ནེ་དེ་རིང་ང་དང་ཨིན་ན་ཅ་བོའི་ཀ་གི་གུ་ཞབས་ཀྱུ་འགྲེང་བུ་ན་རོ་ཚང་ཀ་ཅ། ཅ་གི་གུ་ཅི་ཡ་གི་གུ་ཡི་ན་ཨིན། ཅི་ཨིན་ཟེར་ན་ཀ་ཏོ་ཅི་ཨིན་ནོག་ཟེར། What is this ཟེར་ཙོགས་ཅི་ཨིན་ཟེར་ཙོགས་ཧ་ལེ། ཏེ་ནེ་ཅུ་ལི་ཟེར་ན་ང་དང་ཅ་གི་གུ་ཅུ་ཞབས་ཀྱུ་སྦྱར་ན་ཅ་གི་གུ་ཅུ་ལ་གི་གུ་ལི་ཅུ་ལི་ཟེར་ན་ཀ་ཏོ་ཅུ་ལི། ང་དང་ཅུ་ལི་ཟ་ཅེས། ཅེ་རེ། ཅ་འགྲེང་བུ་ཅེ་འགྲེང་བུ་སྦྱར་ན་ཀ་ཏོ་ཅ་འགྲེང་བུ་ཅེ་ར་འགྲེང་བུ་རེ་ཅེ་རེ་ཟེར་ན་ཅི་ཟེར་ཏེ་ནོག་ཟེར་ན་མིག་རིག་གེ་ས་ལ་མིག་རིག་གེ་ས་ལ་ལྟ་སེ་འདུག་ཅེས་པོ་ལ་ཟེར་ཏེ་ནོག། ཏེ་ནེ་ཅ་ན་རོ་ཅོ་ན་རོ་སྦྱར་ན་ཀ་ཏོ་ཅ་ན་རོ་ཅོ་ཀ་མ་ན་རོ་མོ་ཅོ་ཀ་མོ་ཟེར་ན་ཅོ་ཅོ་ཀ་མོ་གྱུར་འདུག་ཨ། ཅོ་ཅོ་ཀ་མོ་གྱུར་འདུག་ཨ། ཅོ་ཀ་མོ་ཅ་སྐད་སྙན་པོ་ཞིག་གི་ཀྱག་འོ་ཏེ་བོ་ལ་ཅོ་ཀ་མོ། ཅི་ཨིན་ཅུ་ལི་ཅེ་རེ་ཅོ་ཀ་མོ་སོང་ཧ་ལེ། ཏེ་ནེ་ཆུ་བོ་ཏེ་ནེ་ཆ་བོའི་ཀ་གི་གུ་ཞབས་ཀྱུ་འགྲེང་བུ་ན་རོ་ཚང་ཀ་སྦྱར་ན་ཆི་ལི་ལི་ཡི་ཆུ་ཆེན་ཆོ་མེད་བྱ། ཆི་ལི་ལི་ཟེར་ཆ་གི་གུ་ཆི་ལ་གི་གུ་ལི་ལ་གི་གུ་ལི་ཆི་ལི་ལི་ཆུའི་སྐད་ཏེ་ནོག། ཏེ་ཀ་ཡ་འ་གི་གུ་ཡི་བོ་མ་ནོག། ཡ་གི་གུ་ཡི་ཁོ་རང་ཨིན་ནོག་ལེ། ངས་འཐད་པ་བྲིས་སྟངས་སོ་ཨ་ནོར་ཏེ་བྲིས་སོ་གོ་ཏེ། ཆི་ལི་ལི་ཡི་ཆུ་ཆེན་མོ། ཆུ་བོ་ནི་ཞབས་ཀྱུ་སྦྱར་ན་ཆ་ཞབས་ཀྱུ་ཆུ་ཁོ་རང་གྱུར་འདུག་ཨ། ཆེན་མོ་ཟེར་ན་ཀ་ཏོ་ཏེ་ནེ་ཆུ་ཆེན། ཆེན་ཆེན་ཟེར་ཁན་ཆེན་མོ། ཆོ་མེད་ཟེར་ན་དོན་དག་མེད་ཁན་ཅོས། ཚང་མ་ཟེར་ན་ཚེར་ཏོར་ཅོས། ད་མ་ནེ་མི་ཕན་ཅིག་ཅོས་ཟེར་ཁན་པོ་ཆོ་མེད། ཆོ་མེད་བྱ། ངས་མ་ནེ་ཆོ་མེད་ཅོས། ལས་མ་ནེ་ཆོ་མེད་བྱ་ཟེར་མ་འོ་ཏེ་བོ་ནོག། ཆོ་མེད་བྱ། ཆ་ན་རོ་ཆོ་མ་ནེ་ན་རོ་སྦྱར་ཏེ་འདུག་ཨ། འོ་ཏེ། ཆི་ལི་ལི་ཡི་ཆུ་ཆེན་ཆོ་མེད་བྱ་སོང་ཨ་ལེ། ཏེ་ན་ཙོགས་ལ་ཇི་ལ་ཇུ་བོ་ཇེ་ཆེ་ཇོ་བོ་ཉོས་ལོ་ཨ་ལེ། ཇི་ལ་ཟེར་ན་ཅི་ཕི་ཡ་ཟེར་ཏེ་ནོག། ཇུ་བོ་ཟེར་ཁན་པོ་ཏེ་ན་ང་དང་འོག་ལི་ན་གཉེར་མ་རྡུང་ཅེས་ཟེར་ཏེ་ནེ་གཏུན་བུའང་ཟེར་འདུག་གེ་ལེ། ག་འོག་ཏ་ཀྱུ་ཏུ་ཏུ་ན་གཏུན་བ་ཞབས་ཀྱུ་བུ་གཏུན་བུ་ཟེར་འདུག། གཏུན་ཁུང་ཟེར་ན་འོག་ལི་ཁོ་རང་སྣོད་པོ་ལ་ཟེར་འདུག། གཏུན་བུ་ཟེར་ཁན་པོ་ཇུ་བོ་དང་གཏུན་བུ་ཟེར་ཁན་པོ་ཅི་ཟེར་འདུག། གཏུན་བུ་ཟེར་ཁན་པོ་ཏེ་ནེ་འོ་ཏེ་རྡུང་ཅེས་ཟེར་ཏེ་ནེ་སྒྲོག་སྒྲོག་པོ་ལ་ཅི་ཟེར་འདུག། ཇུ་བོ་ཟེར་འདུག་གེ་ལེ། ཡ་ལེ། ཏེ་ནེ་ཇེ་ཆེ་ལོ། ཇེ་ཆེ། ཇ་འགྲེང་བུ་ཇེ་བོ་ཏེ་ཡོད་དུས་ཙ་ཇ་འགྲེང་བུ་ཇེ་བོ། ཏེ་ནེ་འོ་ཟུག་ཆུང་ངུ་ནེ་ཀ་བཏང་ན་ཇེ་ཆུང་ཟེར་ན་ཉུང་ང་ཆུང་ང་ཆུང་ང་ཆ། ཆེན་མོ་ཆེན་མོའི་ཀ་བཏང་ན་ཆེ་ཆེ་ཆ་ཇེ་ཆེ་ཟེར་འདུག་ཨ། འོ་ཏེ་ཀ་ཏེ་ན་ཙོགས་ལ་ཇེ་མང་ཟེར་ན་ཀ་ཏོ་མང་མང་མང་འཕེལ་ལེན་ཆ་ཅེས་རིམ་པ་བོ་ལ་རིམ་པ་འཕེལ་ལེན་ཆ་ཅེས་པོ་ལ་ཅི་ཟེར་ནོག། ཇེ་ཟེར་ཏེ་ཏེ་ནེ་ཏེ་བོ་སྦྱར་བཏང་ན་ཀ་ཏོ་འོ་ཏེ་བོ་ཚིག་གུན་ནི་ཀ་སྦྱར་ན་ཏེ་ནེ་ཁྱད་ཆོས་ཚིག་གུན་ནི་ཀ་སྦྱར་ན་འོ་ཟུག་གྱུར་འདུག་ཨ། ཇེ་ཆེ། ཇོ་བོ་ཟེར་ན་གཙོ་བོ། ཇ་ན་རོ་ཇོ་བ་ན་རོ་བོ་བོ་ས་བོ་ཇོ་བོ་ཟེར་ཁན་པོ་གཙོ་བོ་ཙོགས་ལ་གོ་རུ་གེ་ལེ། ཇོ་བོ་ཉོས། ཉ་ན་ཉོ་ཉོ་ས་ཉོས་པོ་ཨིན་ན་ཟུག་བྲིས་སྟངས་སོང་ན་ཇི་ལ་ཇུ་བོ་ཇེ་ཆེ་ཇོ་བོ་ཉོས་ལོ་ཨ་ལེ། འོ་ཏེ་བོ་ཀ་ཏེ་ན་ཇ་ཟེར་ཀ་གི་གུ་ཞབས་ཀྱུ་འགྲེང་བུ་ན་རོ་སོང་། ད་ཉ་བོའི་ཀ་གི་གུ་ཞབས་ཀྱུ་འགྲེང་བུ་ན་རོ་བཏང་ན་ཉ་གི་གུ་ཉི་མ་ཉི་མ་གྱུར་འདུག་ཨ། ཉི་མ་བོ་མིའི་མིང་ངང་ཡོང་ནོག། ཉི་མ་ཤར་ནེ་ཤར་ཁན་ནི་ཉི་མ་བོའང་ཨིན་ནོག། ཏེ་ནེ་ཉི་མ། ཉུ་ཏི་ཟེར་ཁན་པོ་ནས་པ་ཏི་ང་དང་འོ་ཟུག་པི་ཡར་ཨིང་ལིཤ་ན་པི་ཡར་ཟེར་ PEAR པི་ཡར་ཟེར་འདུག་ཨ། འོ་ཏེ་ཤིང་ཏོག་པོ་ལ་ཟེར་ནོག། ཉི་མ་ཉུ་ཏི། ཉའི་ཀ་ཞབས་ཀྱུ་སྦྱར་ན་ཉུ་ཏི་གྱུར་འདུག་ཨ། ཉེ་ཆར་ཟེར་ན་ཉ་འགྲེང་བུ་ཉེ་འགྲེང་བུ་སྦྱར་ན་ཉེ་ཆར་ཡང་། ཉེ་ཆར་ཟེར་ན་ཅི་ཟེར་མདང་དེ་རིང་ཡང་ཟེར་ཏེ་ནོག་ལེ། ལོ་མང་པོའི་སྔ་ལ་ཟེར་མོ་མདང་དེ་རིང་དུས་ལ་ཟེར་ཏེ་ནོག་ཨ་ལེ། ཉེ་ཆར་ཟེར་ན་མདང་དེ་རིང་དུས་ལ་ཟེར་ཏེ་ནོག། ཨ་ལེ། ཉོ་ཆ་ཟེར་ན་ཉོ་ཅེས་སི་ཅ་ལག། ཉོ་ཅེས་སི་ཅ་ལག་ས་མན་ང་དང་ཉོ་ཅེས་སི་ཅ་ལག་གུན་ལ་ཅི་ཟེར་ནོག། ཉོ་ཆ། ང་ལས་སོང་སྟེ་ཉོ་ཆ་ཉོ་དགོས་ཤེས་ཡོད། ཨ་ལེ། ཉོ་ཆ་རེ་ཉོ་དགོས་ཤེས་ཡོད་ཟེར་ན་ཀ་ཏོ་ཏེ་ནེ་ཉོ་ཆ་ཉོ་ཆ་ཟེར་དོ། ང་ཏི་ཉོ་ཆ་མ་ནོག། ཉ་ན་རོ་ཉོ་ཆ་ཉོ་ཆ་ནོག་ཨི་ལེ། ཉོ་ཆ་འོ་ཙོགས་སོང་། ཉོ་ཆ་ཉོས་ལོ་ཨ་ལེ། ཉི་མ་ཉུ་ཏི་ཉེ་ཆར་ཉོ་ཆ་ཉོས་ཟེར་ཏེ་འོ་ཏེ་བོ་ལ་ཉི་མ་ཉ་བོ་ལ་གི་གུ་ཞབས་ཀྱུ་འགྲེང་བུ་ན་རོ་ཞེས་ཏེ་འོ་ཙོགས་སྦྱར་ཏེ་ནོག་ཨ། འོ་ད་ཅི་ཨིན་ཅུ་ལི་ཅེ་རེ་ཅོ་ཀ་མོ། ཆི་ལི་ལི་ཡི་ཆུ་ཆེན་ཆོ་མེད་བྱ། ཇི་ལ་ཇུ་བོ་ཇེ་ཆེ་ཇོ་བོ་ཉོས། འོ་ཙ་ཉི་མ་ཉུ་ཏི་ཉེ་ཆར་ཉོ་ཆ་ཉོས་ཟེར་ཏེ་འོ་ཏེ་བོ་ཀ་ཏེ་ན་ངས་སིལ་ཅེས་སི་ཕི་ཡ་ཉེ་ཆར་ཏེ་ནེ་འུ་ཟུག་གི་ཏེ་ནེ་ཨིན་ན་ཟུག་ཡང་བསམ་པ་བཏང་སེ་ཅོས་བཏང་སེ་ཨིན། ཀ་ཙ། ཏེ་ནེ་ཡི་གུན་ཏེ་ནེ་ཉེ་ཞའི་སྦྱང་ཅེས་ཟ་ལེ། ཏེ་ནེ་ང་དང་མིང་གཞི་རྐྱང་པ་ཀ་ཁ་ཁོ་རང་ཀ་གསལ་བྱེད་30་པའི་ཀ་གི་གུ་ཞབས་ཀྱུ་འགྲེང་བུ་ན་རོ་གུན་སྦྱར་རིན་ཅིག་གེ། ཏེ་ནེ་ང་དང་ཕྱོགས་ཅིག་དོན་དག་གང་རྒྱལ་ལ་ཏེ་ནེ་དོན་དག་གང་ཚིག་མང་ཉུང་དཔེར་ན་ཨིན་ན་ཅེ་རེ་ཟེར་ཁན་ཅོ་ཀ་མོ་ཟེར་ཁན་ཏེ་ན་ཙོགས་ལ་ཅུ་ལི་ཡ་ལ་ཏེ་ན་ཙོགས་ལ་ཆོ་མེད་ཟེར་ཁན་ཏེ་ན་ཙོགས་ལ་ཏེ་ནེ་ཚིག་སོ་མ་མང་པོ་འདུག་ཨ། ཏེ་ཚང་མ་ང་དང་ཡང་ཕྱོགས་ཅིག་ནེ་ཡོང་ཞོ་ཚིག་པོའང་ཤེས་ཤེས་སི་ཕི་ཡ་ཐ་སྙད་གུན་ཤེས་ཤེས་སི་ཕི་ཡ་ཨ་ལེ། ཉུ་ཏི་ཟེར་ཁན་ཨ་ལེ། ཉོ་ཆ་ཟེར་ཁན་ཏེ་ན་ཉེ་ཆར་ཟེར་ཁན་ཨ་ལེ། ཏེ་ཚང་མ་ཏེ་ནེ་མཁྱེན་ནེ་འདུག་ན་རྒྱལ་ལ་འདུག་ཨ། ཨ་ལེ་ཅེ་རེ་ཟེར་ཁན་ཏེ་ན་ཙོགས་ལ་ཏེ་ནེ་ཅི་ཨིན་ཟེར་ཁན་ད་ང་དང་ཤེས་ཟེར་ཆི་ལི་ལི་ཟེར་ཁན་ཨ་ལེ། ཆོ་མེད་ཟེར་ཁན་ཏེ་ཚང་མ་ཏེ་ནེ་ང་དང་མཁྱེན་ནེ་འདུག་ན་ཀ་ཏོ་ཏེ་ནེ་ང་དང་ཐ་སྙད་གུན་ནང་ཏེ་ནེ་རང་སྐད་གུན་ནང་རྒྱལ་ལ་ཤེས་ཏེ་ཏེ་ནེ་འོ་ཟུག་ཏེ་ནེ་ཡར་རྒྱས་ཆ་ནོག་ཨ། ཏེ་བོ་སོང་པ་སང་དེ་རིང་བོ་འོ་ཏེ་ཀ་འོ་ཟུག་བོར་དང་ཀ་ས་ཇུ་ལེ་ཚང་མ་ལ།